ܕܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܬܪܥܣܪܝܐ، ܕܪܫܐ ܬܠܝܬܝܐ. ܐܕܝܘܡ ܡܠܘܐܢ ܝܠܗ ܫܘܚܠܦ̈ܐ ܐܩܢܘܡܝ̈ܐ، التقلبات الاقتصادية. ܐܟܐ ܐܝܬܠܢ ܫܘܚܠܦ̈ܐ ܕܥܒܪܬܢܝ̈ܐ، علل. ܠܝܫ ܫܒܩܝ ܠܗ، ܠܐ ܫܩܠ ܠܗ ܐܠܐ ܣܗܡܐ ܒܨܘܪܐ ܡܢ ܝܨܝܦܘܬܐ ܓܘ ܬܐܘܪܝܐ ܕܐܩܢܘܡܝܐ ܗܠ ܙܒܢܐ ܚܕܬܐ. ܝܥܢܝ ܩܒܠ ܠܝܬ ܗܘܐ اهتمام ܒܗ، ܓܘ ܙܒܢܐ ܚܕܬܐ ܦܝܫܠܗ. ܐܗܐ ܝܗܘܐ ܡܛܠ ܫܘܚܠܦ̈ܐ ܐܩܢܘܡܝ̈ܐ ܩܕܡܝ̈ܐ ܠܐ ܦܠܛ ܠܗ ܡܢܝܗܝ ܫܘܦܐ ܟܢܘܫܝܝܐ ܪܘܝܚܐ ܘܦܪܣܬܐ ܐܠܐ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ. ܐܟܐ ܝܠܗ ܒܟܬܒܚ ܠܗ. إلا بعد الحرب العالمية الأولى. ܝܥܢܝ ܩܪܒܐ ܬܒܝܠܝܐ ܩܕܡܝܐ. ܒܐܢܝ ܫܢܬܐ ܗܘܐ 1914 ܗܠ 1918 ܕܬܟܪܚ ܠܗ. ܒܬܪ ܕܐܝܐ ܝܠܗ ܦܠܛ ܠܗ ܒܛܠܘܬܐ ܒܝܢ ܦܠܘܚ̈ܐ ܘܦܠܛ ܠܗ ܐܘܐ، ܐܝܐ ܝܥܢܝ ܒܨܘܪܐ ܕܝܗ اقتصادية الوضع. ܩܡ ܗܕܟ ܠܐ ܗܘܐ ܓܠܝܬܐ ܒܐܣܟܝܡܐ ܬܪܝܨܐ ܕܐܡܪܚ ܠܗ ܐܘ ܓܠܝܐ. ܓܕ ܓܘ ܐܘܚܕܢ̈ܐ ܡܬܛܘܪ̈ܢܐ ܐܩܢܘܡܐܝܬ، ܕܐܡܪܚ ܦܝܫܠܗ ܒܛܠܘܬܐ ܕܒܪܐ ܠܗ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ ܓܠܝܬܐ ܬܒܝܠܝܬܐ. ܦܝܫܠܗ ܚܕ ظاهرة عالمية بعد الحرب العالمية الأولى. ܘܚܙܐ ܠܗ ܥܠܡܐ ܒܥܕܢܐ ܕܣܡܝܪܘܬܐ، كساد، ܕܦܝܫܠܗ ܠܡܬܚܐ ܒܝܢ 1926 ܗܠ 1933. ܙܝܕܬܐ، ܒܕܪܚ ܠܗ ܣܦܘܩܝ فراغ، 29 ܗܠ 33، ܙܝܕܬܐ ܓܘܪܬܐ ܓܘ ܡܢܝܢܐ ܕܒܛܝܠ̈ܐ. ܙܝܕ ܠܗ عدد العمال ܕܐܡܪܚ ܠܗ، ܘܐܗܐ ܡܕܡܘܥܐ ܠܗ ܠܕܪܫܬܐ ܕܟܝܢܘܬܐ ܘܥܠܬܐ ܕܫܘܚܠܦ ܠܗ ܐܩܢܘܡܝܐ، ܘܦܪܫܬܐ ܕܣܗܡܐ ܪܒܐ ܡܢ ܟܬܒܝܬ̈ܐ ܐܩܢܘܡܝ̈ܐ ܠܕܪܫܬܐ ܕܐܗܐ ܡܠܘܐܐ ܠܡܬܚܐ ܕ50 ܫܢ̈ܐ ܐܚܪ̈ܝܐ. 50 سنة الأخيرة، ܩܡ ܠܗ دراسة ܒܬܪ ܐܡܪܚ ܠܗ كساد ܕܦܝܫ ܗܘܐ ܠܗ ܓܘ ܥܠܡܐ ܒܐܢܝ ܫܢ̈ܐ ܘܒܬܪ الحرب العالمية الأولى ܦܝܫܠܗ دراسات اقتصادية ܘܟܬܒܝܬ̈ܐ ܠܕܪܫܬܐ ܕܐܗܐ ܡܠܘܐܐ ܒܬܪ ܗܕܟ. ܕܐ ܒܬ ܐܬܚ ܠܡܝܕܥܬܐ ܕܝܗ، ܡܝܕܥܬܐ ܕܫܘܚܠܦܐ ܐܩܢܘܡܝܐ. ܝܠܗ ܡܫܩܠܐ ܕܥܒܪ ܒܝܗ ܚܘܦܛܐ ܐܩܢܘܡܝܐ ܟܠܢܝܐ، النشاط الاقتصادي بصورة عامة، ܪܝܡܬܐ ܘܟܝܦܬܐ، ܐܝܒܗ ܪܝܡܬܐ ܘܟܝܦܬܐ، ܡܐܟ زجزاج، ܡܚܛܘܪܐ، ܣܩܐ ܘܨܠܝܐ. ܦܝܫ ܫܘܚܠܦܐ ܕܒܪܝ ܓܘ ܒܥܝܬܐ ܟܠܢܝܬܐ ܘܓܠܚܐ ܟܠܢܝܐ. ܐܝܬܠܗ علاقة ܒܡܗܐ؟ ܒܥܝܬܐ ܘܓܠܚܬܐ، طلب وعرض. ܘܐܝܬ ܐܪܒܥܐ ܡܫܩܠܐ ܠܫܘܚܠܦܐ ܐܩܢܘܡܝܐ. ܐܢܐ ܒܣܘܠܓܣܐ لازم ܫܩܠܚ ܠܗ ܝܠܘܦ̈ܐ، بالتسلسل، ترتيب. ܐܝ ܡܫܪܐ تبدلات الاقتصادية، ܩܘܦܣܐ، ܣܡܝܪܘܬܐ ܕܝܠܗ، وبعدين ܐܝܬܠܝ ركود، كساد، انتعاش، ازدهار. ܩܘܦܣܐ، ܬܢܢܐ ܝܠܗ ركود، ܣܡܝܪܘܬܐ ܝܠܗ كساد، ܙܘܪܙܐ ܝܠܗ انتعاش، أعلى مرحلة ܝܠܗ ܡܢܬܝܬܐ، الازدهار. ܝܥܢܝ ܡܫܪܐ انحدار ܠܐܟܐ، أسوأ مرحلة ܝܠܗ ܐܝܐ، وأعلى مرحلة ܝܠܗ ܡܢܬܝܬܐ. ܕܐ ܒܟܬܒܚ، ܡܐ ܝܠܗ ܡܫܩܠܐ ܕܫܘܚܠܦܐ ܐܩܢܘܡܝܐ، ܫܘܐܠܐ. ܐܘ ܡܐ ܝܠܗ ܫܘܡܗܐ ܪܫܝܐ ܕܡܫܩܠܐ ܕܫܘܚܠܦܐ ܐܩܢܘܡܝܐ، ܡܐ ܝܠܗ ܡܫܩܠܐ ܕܫܘܚܠܦܐ ܐܩܢܘܡܝܐ. مراحل التقلبات الاقتصادية، ܡܐܟ ܕܐܡܪܢ ܐܢܐ بالتسلسل لازم ܫܩܠܚ ܠܗ. ܡܫܩܠܐ ܩܕܡܝܐ ܝܠܗ ܡܫܩܠܐ ܕܩܘܦܣܐ، ܐܡܪܢ مرحلة الركود. ܢܝܫܐ ܒܩܘܦܣܐ ܝܠܗ ܒܨܪܬܐ ܓܘ ܟܘܢܫܐ ܟܠܢܝܐ ܘܥܠܠܐ ܕܡܦܠܚܬܐ ܘܬܚܠܦܬܐ ܬܓܪܝܬܐ ܒܪܝܐ. ܐܡܪܚ نقص ܓܘ ناتج الكلي ܐܡܪܚ ܠܗ، ܘܕܚܠ ܡܦܠܚܝܬ̈ܐ ܘܬܚܠܦܝܬ̈ܐ ܬܓܪܝܐ، تبادلات التجارية الخارجية ܕܐܡܪܚ ܠܗ. ܘܐܡܢ ܥܝܕܐܝܬ ܐܫܬܐ ܝܪ̈ܚܐ، ܕܪܚ ܠܗ فراغ ܐܘܐ. ܟܡܐ ܝܠܗ فترة ܕܡܫܩܠܐ ܩܕܡܝܐ؟ ܐܫܬܐ ܝܪ̈ܚܐ. ܐܘ ܙܘܕܐ، ܐܘ أكثر. ܫܡܗܐ ܐܝܐ ܟܢܘܝܬܐ ܒܟܡܫܬܐ ܕܚܘܦܛܐ ܐܩܢܘܡܝܐ ܒܟܠܝܗܝ ܡܪܗܛܐ ܘܚܘܦܛܐ ܘܓܓܠܐ ܐܩܢܘܡܝܐ ܘܟܢܘܫܝܝܐ. ܦܐܫ انكماش ܓܘ ܟܠܝܗܝ قطاعات ومجالات الاقتصادية والاجتماعية. ܡܫܩܠܐ ܬܪܝܢܐ ܝܠܗ ܡܫܩܠܐ ܕܣܡܝܪܘܬܐ، مرحلة الكساد. ܘܐܗܐ ܡܫܩܠܐ ܡܛܐ ܚܘܦܛܐ ܐܩܢܘܡܝܐ ܠܫܘܝܐ ܒܘܫ ܟܘܦܐ، ܒܕܪܚ ܠܗ فراغ. أسوأ مرحلة ܝܠܗ ܐܝܐ باقتصادات، ܝܥܢܝ انهيار الاقتصاد. أقل مستوى ܐܠܗ ܕܝܗ. ܠܐ ܝܠܗ ܩܕܡܝܬܐ ܗܐ، ܐܘ ܐܝܐ سلبية ܝܠܗ، ܒܣ ܠܐ ܝܠܗ سلبية ܕܟܠ. ܐܝܐ ܒܘܫ سلبية ܝܠܗ ܡܢ ܕܐܝܐ. ܒܬܪ ܐܡܝܢܘܬܐ ܕܩܘܦܣܐ، ܝܥܢܝ ܡܢ مستمر ܩܘܦܣܐ، ܡܢ ܦܐܫ ܗܪ ܦܐܫ مؤخر، ܡܢ مؤخر ܦܐܫ ܣܡܝܪܘܬܐ، ܦܐܫ ܓܘ ܕܗܝ أسوأ مرحلة. ܒܬܪ ܐܡܝܢܘܬܐ ܕܩܘܦܣܐ ܘܫܡܗ ܒܪܝܡܬܐ ܕܒܛܝܠܘܬܐ، ܡܐ ܝܠܗ سمات ܕܝܗ؟ ارتفاع مستوى البطالة، ܘܒܘܨܪܐ ܪܒܐ ܓܘ ܫܘܝܐ ܕܬܦܪܝܬܐ. قلة الإنتاج ܕܐܡܪܚ ܠܗ، ܣܡܝܪܘܬܐ ܕܬܓܪܘܬܐ، ܒܨܪܬܐ ܚܝܠܢܬܐ ܓܘ ܛܝܡܐ، قدرة شرائية ܓܘ أسعار، انخفاض ܓܘ أسعار. ܡܫܩܠܐ ܕܙܘܪܙܐ، ܡܫܪܐ ܠܐܟܐ انتعاش. ܝܥܢܝ ܡܫܪܐ ܗܕܝ ܗܕܝ دراسة اقتصاد، ܕܝܪܐ عدل. ܒܬܪ ܡܫܩܠܐ ܩܕܡܝܐ ܘܬܪܝܢܐ ܡܫܪܐ ܐܩܢܘܡܝܐ ܐܘܡܬܢܝܐ ܒܙܘܪܙܐ ܦܠܛܐ ܕܣܝܣܘܬܐ ܐܩܢܘܡܝܬܐ ܠܚܝܡܐ. ܝܥܢܝ ܐܢ ܥܒܕ ܠܗ تدخل دولة، ܥܒܕ ܠܗ سياسة اقتصادية ܗܘܝܐ صحيحة، ܡܫܪܝܐ ܒܐܘܐ ܡܪܘܡ ܠܗ ܡܢ ܕܐܡܪܚ ܠܗ ܣܡܝܪܘܬܐ ܠܙܘܪܙܐ. ܟܕ ܡܫܪܐ ܐܩܢܘܡܝܐ ܐܘܡܬܢܝܐ ܒܙܝܕܬܐ ܕܪܓܐܝܬ، ܘܪܐܝܡ ܡܢ ܩܢܝܬܐ ܟܠܢܝܐ، ܡܫܪܐ دراسة ܗܕܝ ܗܕܝ. ܒܙܝܕܐ الأرباح الكلية ܘܡܦܠܚܝܬܐ ܘܐܓܪܐ ܘܛܝܡܐ ܕܝܘܬܪܢܐ وسعر الفائدة. ܐܝܬܠܢ ܡܫܩܠܐ، آخر شي ܐܝܬܠܢ ܡܫܩܠܐ آخر شي، ܐܘ ܒܘܫ ܪܘܡܢܐ ܕܟܠܗ، ܐܘ ܒܘܫ ܝܠܗ ܡܢܬܝܬܐ ܡܢ ܫܡܐ ܕܝܗ، الازدهار. ܝܠܗ ܡܫܩܠܐ ܕܡܛܝܐ ܓܘܗ ܬܦܪܝܬܐ ܠܫܘܝܐ ܒܘܫ ܪܡܐ. ܐܚܢܢ ܐܡܪܢ ܒܘܫ ܟܘܦܐ ܐܝܟܐ ܝܠܗ؟ ܐܘ ܬܪܝܢܐ ܣܡܝܪܘܬܐ، ܫܘܝܐ ܒܘܫ ܟܘܦܐ. ܒܘܫ ܪܡܐ ܐܝܢܝ ܝܠܗ؟ ܡܢܬܝܬܐ. ܝܥܢܝ أحسن مرحلة ܝܠܗ ܐܝܐ. دول متقدمة دائما ܐܝܟ ܩܝܡܐ ܠܟ ܐܝܐ ܐܘܚܕܢܘܬܐ ܡܢܬܝܬܐ ܝܠܗ، ܐܢܬ ܡܘܢܬܐ ܠܘܟ، ܝܥܢܝ وصلت إلى الازدهار. ܒܘܫ ܪܡܐ ܒܬܪ ܡܬܚܐ ܕܙܘܪܙܐ. ܒܬܪ ܐܢ مستمر انتعاش ܘܗܘܐ اقتصاد عدلي ܦܐܫ ܡܢܬܝܬܐ. ܫܡܗ ܒܪܝܡܬܐ، ܡܐ ܝܠܗ سمات ܕܝܗ؟ ܪܝܡܬܐ ܕܫܘܝܐ ܕܬܦܪܝܬܐ، ارتفاع مستوى الإنتاج، ܡܦܠܚܝܬܐ ܘܪܘܝܬܐ ܕܬܓܪܘܬܐ ܘܪܝܡܬܐ ܕܫܘܝܐ وارتفاع مستوى الدخل القومي ܕܐܡܪܚ ܠܗ، ܐܘ الدخل الفردي. ܒܬ ܚܠ ܐܣܟܝܡܐ ܕܝܗ ܝܠܘܦ̈ܐ، ܐܡܪܢ ܐܣܟܝܡܐ ܪܒܐ مهم ܝܠܗ، رسومات ܐܟܐ ܓܘ ܣܕܪܐ ܬܪܥܣܝܪܝܐ. ܡܢܕܝ ܩܕܡܝܐ لازم ܝܕܥܚ ܡܐ ܝܠܗ ܫܡܐ ܕܝܗ، ܫܡܐ ܕܐܘ ܐܣܟܝܡܐ. ܡܐ ܝܠܗ؟ ܝܠܗ ܡܫܩܠܐ ܕܫܘܚܠܦ̈ܐ ܐܩܢܘܡܝ̈ܐ. ܝܥܢܝ ܐܢ ܩܡ ܡܝܬܐ ܠܝ ܓܘ أسئلة ܘܐܡܝܪܗ ܡܐ ܝܠܗ ܫܡܐ ܕܝܗ لازم ܝܕܥܢ. ܐܢ ܐܡܪܝ مثلا ܐܟܐ ܐܝܐ ܡܐ ܝܠܗ لازم ܝܕܥܢ. ܐܝܬܠܢ ܢܘܩܙܐ ܕܫܘܚܠܦܐ ܬܚܬܝܐ ܘܢܘܩܙܐ ܕܫܘܚܠܦܐ ܥܠܝܐ. ܐܢܐ ܝܠܗ ܢܘܩܙܐ ܕܫܘܚܠܦܐ ܬܚܬܝܐ اقتصاد ܒܝ، ܐܢܐ ܕܝܠܗ ܓܘ قعر. ܫܒܚ ܠܗ ܠܛܘܪܐ، ܕܡܠܚܘܕܐ ܛܘܪ̈ܢܐ. ܝܠܘܦ̈ܐ ܡܢ ܬܒܚ ܠܐܟܐ ܐܝܬܠܢ ܩܘܦܣܐ أول مرحلة، بعدين ܐܡܪܢ ܣܡܝܪܘܬܐ. ܐܟܐ ܒܕ ܥܒܕܚ ܠܗ بالعكس ܝܠܘܦ̈ܐ. ܙܘܪܙܐ، ܡܢܬܝܬܐ. ܝܥܢܝ ܡܢܬܝܬܐ ܐܝܟܐ؟ ܓܘ قمة دائما، ܓܘ ܥܠ ܛܘܪܐ. ܫܪܚ ܓܗܐ ܐܚܪܬܐ. ܫܘܪܐ ܠܗ اقتصاد انهيار، ܩܘܦܣܐ، ܣܡܝܪܘܬܐ. ܐܟܐ ܐܡܦܪ. ܙܘܪܙܐ، ܡܢܬܝܬܐ. ܒܕܠܘ ܠܗ ܬܪܬܢܐ. ܝܥܢܝ ܐܝܐ copy ܘpaste ܕܐܝܐ ܝܠܗ، ܬܪܝ ܓܗ̈ܐ ܝܠܗ ܦܝܫܬܐ، ܗܡ ܐܝܟ ܕܒܥܒܕܘܬܘܢ ܠܗ ܬܪܝ ܓܗ̈ܐ. ܨܠܐ ܠܢ ܓܘ وادي ܠܐܟܐ ܓܘ ܐܠܬܚ، ܐܝܐ قعر ܝܠܗ. ܡܐ ܩܪܚ ܠܗ؟ ܫܘܚܠܦ̈ܐ ܬܚܬܝ̈ܐ. ܣܩ ܠܢ ܥܠܠ ܡܐ ܩܪܚ ܠܗ؟ ܫܘܚܠܦ̈ܐ ܥܠܝ̈ܐ. ܩܘܦܣܐ، ܣܡܝܪܘܬܐ، ܙܘܪܙܐ، ܡܢܬܝܬܐ. ܩܘܦܣܐ، ܣܡܝܪܘܬܐ، ܙܘܪܙܐ، ܡܢܬܝܬܐ. ܝܕܥ ܠܢ فرق ܡܢܕܝ ܝܠܗ؟ ܐܝܬܠܢ ܩܘܦܣܐ، ܣܡܝܪܘܬܐ، ܙܘܪܙܐ، ܡܢܬܝܬܐ. ܐܟܐ ܐܡܪܢ ܒܕܠܚ ܠܗ. ܙܘܪܙܐ، ܡܢܬܝܬܐ، ܙܘܪܙܐ، ܡܢܬܝܬܐ. زين؟ ܐܝܬܠܢ ܩܘܦܣܐ، ܣܡܝܪܘܬܐ، ܙܘܪܙܐ، ܡܢܬܝܬܐ، ܘܗܪ ܗܕܟ ܐܝܐ نفس الشي. ܐܟܐ ܐܝܬܠܢ ܡܫܩܠܐ ܕܫܘܚܠܦ̈ܐ ܐܩܢܘܡܝ̈ܐ. ܐܟܐ ܐܝܬܠܢ ܢܘܩܙܐ ܬܚܬܝܐ ܐܡܪܢ ܐܢܐ ܕܝܠܗ ܓܘ قعر، ܘܥܠܠ ܝܠܗ ܥܠܝܐ. ܠܐ ܡܢܫܚ ܝܠܘܦ̈ܢ ܥܙܝܙ̈ܐ، ܐܝ ܡܫܚܠܦܘ ܠܗ ܓܘ ܟܬܒ̈ܐ ܘܓܠܛܐ ܝܠܗ، ܒܥܒܕܚ ܠܗ ܙܘܪܙܐ بعدين ܡܢܬܝܬܐ. ܘܗܪ ܗܕܟ ܠܐܟܐ ܙܘܪܙܐ، ܩܐ ܐܚܢܢ ܐܡܪܢ ܡܢܬܝܬܐ ܝܠܗ أعلى شي. ܐܟܐ ܓܘ قمة لازم ܗܘܝܐ، ܐܟܐ ܓܘ ܟܬܒ̈ܐ ܘܓܠܛܐ ܝܠܗ، ܡܕܪܣܘ ܠܗ. ܝܥܢܝ ܐܟܐ ܗܡ ܟܣܠܢ ܓܠܛܐ ܝܠܗ. ܐܚܬܘܢ ܡܕܪܣܘ ܠܗ ܦܝܫܐ ܙܘܪܙܐ، بعدين ܡܢܬܝܬܐ. ܒܐܬܚ، ܡܐ ܝܠܗ ܪܡܙܝܬܐ ܪܫܝܐ ܦܝܫܝ ܡܘܦܠܚܐ ܬܚܒܬܐ ܕܡܫܩܠܐ ܐܩܢܘܡܝܐ؟ ܡܐ ܝܠܗ رموز؟ ܕܪܚ سؤال ܠܐܟܐ، ܡܐ ܝܠܗ ܪܡܙܝܬܐ ܪܫܝܐ؟ واحد، ܫܚܠܦܬܐ ܓܘ ܥܠܠܐ ܐܘܡܬܢܝܐ ܟܘܢܫܝܐ ܐܘ ܨܦܝܐ، اختلاف، ܠܐ ܝܠܗ ثابت، دخل القومي أو صافي الدخل القومي. ܫܚܠܦܬܐ ܓܘ ܡܨܥܝܬܐ ܕܒܛܝܠܘܬܐ ܘܡܦܠܚܬܐ، اختلاف ܓܘ معدلات البطالة، ܬܚܫܩܝ ܠܗ ܓܘ ܣܕܪܐ ܚܕܥܣܝܪܝܐ ܡܨܥܝܐ ܕܒܛܝܠܘܬܐ واستخدام. ܫܚܠܦܬܐ ܓܘ ܫܘܝܐ ܓܘܢܝܐ ܠܛܝܡܐ ܠܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ، اختلاف ܓܘ المستوى العام للأسعار ܕܐܡܪܚ ܠܗ للسلع والخدمات. ܡܐ ܝܠܗ ܨܘܒܐ ܕܫܘܚܠܦ̈ܐ ܐܩܢܘܡܝ̈ܐ؟ ܐܟܐ ܐܝܬܠܢ سؤال، ܡܐ ܝܠܗ ܨܘܒܐ ܕܫܘܚܠܦ̈ܐ ܐܩܢܘܡܝ̈ܐ؟ ܡܐ ܝܠܗ اتجاهات التقلبات الاقتصادية؟ ܨܘܒܐ ܩܕܡܝܐ ܐܝܬܠܢ، ܡܦܫܩ ܕܘܪܬܐ ܟܕ ܒܪܝܐ ܡܢ ܒܨܪܬܐ ܕܒܥܝܬܐ ܟܠܢܝܬܐ، ܦܪܝܫܐܝܬ ܒܥܝܬܐ ܕܡܘܒܕܬܐ، قلة الاستهلاك ܕܐܡܪܚ، ܣܘܟܠܐ ܕܓܘܫܡܐ ܕܢܘܦܩܐ ܥܠ ܬܓܪ̈ܬܐ ܕܝܪܬܢܝܐ ܒܘܫ ܒܨܘܪܐ ܡܢ ܓܘܫܡܐ ܕܬܦܪܝܬܝܗܝ. ܝܥܢܝ الإنفاق على السلع الاستهلاكية ܕܐܡܪܚ أقل ܡܢ ܬܦܪܝܬܐ ܕܝܗܝ. ܠܥܠܬܐ ܐܣܝܪܐ ܒܒܝܫܘܬܐ ܕܦܘܠܓܐ، ܝܥܢܝ ܠܐ ܗܘܐ ܙܘܙ̈ܐ موجود، توزيع دخل سيء ܗܘܐ، ܐܢܫ̈ܐ فقيرة ܗܘܝ، ܥܘܬܪܐ ܡܢ ܕܡܒܪܐ ܡܢܗ ܦܕܝܕܘܬܐ ܒܬܦܪܝܬܐ. ܘܬܓܪ̈ܬܐ ܟܠܢܝܐ ܟܠܝܐ ܒܪܩܘܒܠ ܒܥܝܬܐ ܠܐ ܫܘܝܐ ܐܠܗ. ܝܥܢܝ ܐܝܬ إنتاج، لكن ܒܥܝܬܐ ܠܐ ܝܠܗ متساوية ܐܠܗ ܕܝܗ. ܦܠܛ ܡܢܗ ܗܘ ܣܡܝܪܘܬܐ ܠܬܓܪ̈ܬܐ، كساد ܓܘ ܫܘܩܐ. ܝܥܢܝ ܐܝܬ ܬܓܪ̈ܬܐ ܒܣ ܠܝܬ ܙܒܢܢ̈ܐ ܐܠܗ ܕܝܗ ܪܒܐ. ܡܐ ܕܡܥܒܕ ܒܨܪܝܐ ܒܨܪܬܐ ܫܘܝܐ ܕܬܦܪܝܬܐ. أكيد ܡܐ ܒܥܒܕ منتج ܡܩܠܠ ܠܗ ܬܦܪܝܬܐ ܕܝܗ، ܣܒܒ ܠܝܬ ܐܢܫ̈ܐ ܙܒܢܐ ܡܢܗ ܕܝܗ ܪܒܐ. ܘܐܗܐ ܒܓܪܐ ܡܥܒܪ ܠܪܝܡܬܐ ܘܡܪܥܝܬܐ ܕܒܛܝܠ̈ܐ ܡܢ ܦܘܠܚܢܐ، زيادة عدد العاطلين ܕܐܡܪܚ ܠܗ، ܘܐܗܐ ܣܘܟܠܐ ܥܠܠܐ ܒܘܫ ܒܨܘܪܐ ܡܢ ܩܕܝܡܐ، ܘܒܐܗܐ ܒܘܨܪܐ ܓܘ ܒܥܝܬܐ ܟܠܢܝܬܐ. ܙܘܡܐ ܡܢܕܝ ܐܣܪ ܒܡܢܕܝ، سلبية ܐܣܪܐ ܒܡܢܕܝ ܐܚܪܢܐ. الطلب الكلي ܕܐܡܪܚ ܠܗ ܡܐ ܕܒܥܒܪ ܥܒܪܬܐ ܓܘ ܡܫܩܠܐ ܕܣܡܝܪܘܬܐ ܕܥܒܪܚ ܓܘ مرحلة الكساد، ܐܡܪܢ ܕܝܠܗ أسوأ مرحلة. ܦܝܫܐ ܩܪܝܐ ܐܗܐ ܨܘܒܐ ܒܫܘܦܐ ܕܒܘܨܪܐ ܕܡܘܒܕܬܐ، قلة الاستهلاك، ܒܛܠ ܡܨܝܢܘܬܐ ܙܒܢܢܬܐ ܓܢܝܐ ܕܗܘܝܐ ܒܐܡܝܢܘܬܐ قليل ܡܢ ܓܘܫܡܐ ܕܬܦܪܝܬܐ. قلة الاستهلاك ܒܥܒܕ ܠܝ ܡܥܒܕܬܐ ܕܒܘܨܪܐ ܕܬܦܪܝܬܐ. ܣܒܒܐ ܬܪܝܢܐ، ܚܙܝ ܫܘܚܠܦܐ ܐܩܢܘܡܝܐ ܒܪܐ ܡܢ ܪܘܚܬܐ ܓܘ ܫܘܪܬܚܐ ܒܥܠܬܐ ܕܣܒܪܐ ܕܡܫܪܬܚܢ̈ܐ ܘܠܐ ܩܛܢܘܬܐ ܕܟܡܘܡܐ. ܘܗܢܐ ܪܘܚܬܐ زيادة الاستثمار ܕܥܒܕܚ ܒܕܘܬܐ ܡܒܪܝܐ ܓܕܫܐ ܠܒܘܠܒܠܐ ܒܫܘܝܘܬܐ ܒܝܢ ܐܘܣܢܐ ܘܫܘܪܬܚܐ. ܦܐܫ اختلاف، اضطرابات بالتساوي بين الادخار، ܡܢ ܐܘܣܢܐ ܝܠܗ ܒܗܦܟܐ ܕܫܘܪܬܚܐ، ܐܘܣܢܐ ܝܠܗ ܕܡܬܒܚ ܙܘܙ̈ܐ ادخار، ܫܘܪܬܚܐ ܝܠܗ ܕܫܩܠܚ ܙܘܙ̈ܐ ܡܢ ܒܢܟ، ܥܒܕܚ استثمارات. ܗܘ ܕܡܡܛܐ ܠܡܒܪܝܬܐ ܕܚܕܐ ܐܝܟܢܝܘܬܐ ܠܐ ܬܩܠܬܐ. ܠܝܬ ܠܝ توازن. ܒܬܪ ܦܕܝܕܘܬܐ ܡܩܝܡܬܐ ܕܫܘܬܐܣ̈ܐ ܬܦܪܝܬܢܝ̈ܐ ܘܒܚܪܬܐ ܪܘܚܬܐ ܒܬܦܪܝܬܐ ܕܬܓܪ̈ܬܐ ܘܫܡܫܝܬ̈ܐ ܒܘܫ ܓܘܪܬܐ ܡܢ ܓܘܫܡܐ ܕܒܥܝܬܐ ܥܠܗ. ܐܟܐ ܐܝܬ ܠܝ سلع وخدمات ܒܘܫ ܪܒܐ ܡܢ ܒܥܝܬܐ ܥܠܗ، ܫܠܡܐ ܐܝܟܢܝܘܬܐ ܒܓܕܫܬܐ ܕܩܘܦܣܐ ܘܣܡܝܪܘܬܐ. ܒܬ ܐܬܐ ܠܝ الكساد والركود. ܓܠܝܐ ܝܠܗ ܡܢ ܡܐ ܕܩܕܡ ܠܗ ܫܘܚܠܦ̈ܐ ܫܘܝܐ ܐܩܢܘܡܝܐ ܡܥܪܒܐ ܒܘܬ ܐܝܟܢܝܘܬܐ ܕܠܐ ܬܩܝܠܘܬܐ. ܐܡܪܚ ܠܗ، ܐܟܐ ܐܝܬܠܢ ܥܠܠ، ܝܠܗ ܒܟܬܒܚ ܥܠܠ ܠܐܟܐ. ܫܘܚܠܦ̈ܐ ܐܩܢܘܡܝܐ ܡܥܪܒܐ ܒܘܬ ܐܝܟܢܝܘܬܐ ܕܠܐ ܬܩܝܠܘܬܐ ܒܝܢ ܥܠܠܐ ܐܘܡܬܢܝܐ ܘܢܘܦܩܐ ܐܘܡܬܢܝܐ. ܥܠܠܐ ܐܘܡܬܢܝܐ ܘܢܘܦܩܐ ܐܘܡܬܢܝܐ، بين الدخل القومي والإنفاق القومي. ܐܟܐ ܐܝܬܠܢ، ܗܡܢ ܐܟܐ ܝܠܘܦ̈ܐ ܡܨܚ ܓܘ ܣܒܒܐ ܬܪܝܢܐ ܡܬܒܚ ܥܠܠ، ܚܙܝ ܫܘܚܠܦܐ ܐܩܢܘܡܝܐ ܒܪܝܐ ܡܢ ܪܘܚܬܐ ܓܘ ܫܘܪܬܚܐ. ܘܐܡܝܪܢ ܒܥܠܬܐ ܕܝܗ ܐܝܐ. ܐܟܐ ܐܝܬܠܢ ܥܠܠ ܠܐܢܫܚ، ܫܘܚܠܦ̈ܐ ܫܘܝܐ ܐܩܢܘܡܝܐ ܡܥܪܒܐ ܒܘܬ ܐܝܟܢܝܘܬܐ ܠܐ ܬܩܝܠܘܬܐ ܒܝܢ ܥܠܠܐ ܐܘܡܬܢܝܐ ܘܢܘܦܩܐ ܐܘܡܬܢܝܐ، ܒܕܪܚ ܠܗ فراغات ܐܢܐ. ܦܘܢܝܐ ܕܝܗ ܐܝܡܢ ܕܐܡܪܚ ܕܦܐܫ ܥܠܠܐ ܐܘܡܬܢܝܐ، ܐܝܡܢ ܕܦܐܫ ܥܠܠܐ ܐܘܡܬܢܝܐ ܫܘܝܐ ܠܟܘܢܫܐ ܕܢܘܦܩܐ ܐܘܡܬܢܝܐ، ܦܐܫ متساوي ܡܢ ܢܘܦܩܐ ܐܘܡܬܢܝܐ، ܒܗܘܐ ܐܩܢܘܡܝܐ ܐܘܡܬܢܝܐ ܒܐܝܟܢܝܘܬܐ ܕܬܩܝܠܘܬܐ. ܝܥܢܝ ܐܢ ܗܘܐ ܥܠܠܐ ܐܘܡܬܢܝܐ مساوي الدخل مساوي للصرف، ܩܪܚ ܠܗ التوازن، ܐܝܟܢܝܘܬܐ ܕܬܩܝܠܘܬܐ. ܓܠܚܐ ܟܠܢܝܐ ܫܘܐ ܒܥܝܬܐ ܟܠܢܝܐ. ܘܐܢ ܗܘܐ ܓܘܫܡܐ ܕܢܘܦܩܐ ܐܘܡܬܢܝܐ ܒܘܫ ܒܨܘܪܐ، ܒܕܪܚ ܠܗ فراغ، ܡܢ ܓܘܫܡܐ ܕܥܠܠܐ ܐܘܡܬܢܝܐ، ܒܬ ܗܘܐ ܐܝܟܢܝܘܬܐ ܘܟܐܢܐ ܕܓܡܝܫܘܬܐ. ܬܒܚ ܐܢܐ فراغات ܝܠܗ. ܢܘܦܩܐ أقل ܡܢ ܥܠܠܐ ܝܠܗ ܓܡܝܫܘܬܐ. ܢܘܦܩܐ ܫܘܐ ܥܠܠܐ ܝܠܗ ܬܩܝܠܘܬܐ. ܘܐܢ ܗܘܐ ܓܘܫܡܐ ܕܢܘܦܩܐ ܐܘܡܬܢܝܐ ܒܘܫ ܡܢ ܓܘܫܡܐ ܕܥܠܠܐ ܐܘܡܬܢܝܐ، ܒܘܫ ܪܒܐ، ܡܐ ܒܗܘܐ ܐܩܢܘܡܝܐ ܒܐܝܟܢܝܘܬܐ ܕܪܘܚܬܐ. ܬܠܬܐ حالات ܐܝܬܠܢ: ܬܩܝܠܘܬܐ ܘܓܡܝܫܘܬܐ ܘܪܘܚܬܐ. ܟܕ ܫܘܚܠܦܐ ܐܩܢܘܡܝܐ ܕܥܒܪ ܒܝܗ ܫܘܝܐ ܕܚܘܦܛܐ ܐܘܡܬܢܝܐ ܝܠܗ ܓܘ ܩܐܡ ܦܠܛܬܐ ܕܚܘܦܛܐ ܐܩܢܘܡܝܐ ܡܢ ܐܝܟܢܝܘܬܐ ܕܬܩܝܠܘܬܐ، ܘܒܗܘ ܚܙܚ ܐܢܐ ܫܘܚܠܦܐ ܓܡܝܫܘܬܐ ܐܘ ܪܘܪܒܐ ܩܝܡܚ ܒܦܫܩܬܐ ܕܐܢܐ ܬܪܝܢ ܓܠܝܬ̈ܐ ܘܫܒܝܠܐ ܕܣܡܣܡܬܝ. ܐܢܝ ܓܠܝܬ̈ܐ ܐܡܝܪܢ ܓܡܝܫܘܬܐ ܘܪܘܪܒܐ ܕܫܩܠܚ ܠܗ بعدين بالتفصيل. ܬܢܐ ܐܢܐ ܬܠܬܐ معادلات ܝܠܘܦ̈ܐ ܡܨܝܬܘܢ ܟܬܒܝܬܘܢ ܠܗ ܠܐܟܐ. ܐܢ ܥܠܠܐ ܐܘܡܬܢܝܐ ܫܘܐ ܢܘܦܩܐ ܐܘܡܬܢܝܐ ܡܐ ܒܬ ܗܘܐ ܠܢ؟ ܬܩܝܠܘܬܐ. ܐܢ ܢܘܦܩܐ ܐܘܡܬܢܝܐ ܙܥܘܪ ܡܢ ܥܠܠܐ ܐܘܡܬܢܝܐ ܡܐ ܒܗܘܐ ܠܢ؟ ܓܡܝܫܘܬܐ. ܐܢ ܢܘܦܩܐ ܐܘܡܬܢܝܐ ܪܒ ܡܢ ܥܠܠܐ ܐܘܡܬܢܝܐ ܡܐ ܒܗܘܐ ܠܢ؟ ܪܘܪܒܐ. مهم ܝܠܗ ܐܢܐ ܕܝܕܥܚ ܠܗ. ܒܥܝܕܢ، ܐܢ ܕܥܒܕܚ ܠܗ ܡܐܟ معادلات ܠܐܟܐ ܒܟܬܒܚ ܠܗ، ܟܬܘܒ ܠܗ ملاحظات ܝܠܘܦ̈ܐ. ܥܠܠܐ ܐܘܡܬܢܝܐ يساوي ܢܘܦܩܐ ܐܘܡܬܢܝܐ، بين قوسين ܡܐ ܦܠܛ ܠܝ؟ ܬܩܝܠܘܬܐ. ܢܘܦܩܐ ܐܘܡܬܢܝܐ ܙܥܘܪ ܡܢ، أصغر من، ܕܪܚ علامة أصغر من، ܥܠܠܐ ܐܘܡܬܢܝܐ ܡܐ ܒܗܘܐ ܠܝ؟ ܓܡܝܫܘܬܐ. ܢܘܦܩܐ ܐܘܡܬܢܝܐ ܪܒ ܡܢ ܥܠܠܐ ܐܘܡܬܢܝܐ ܡܐ ܒܗܘܐ ܠܝ؟ ܪܘܪܒܐ. ܐܢܐ مهم ܝܠܗ ܕܝܕܥܚ ܠܗ، تضخم ܝܥܢܝ. ܪܒܐ ܐܢܢܩܝܐ ܝܠܗ ܕܝܕܥܚ ܠܗ. ܒܐܙܚ ܠܝܠܘܦ̈ܐ ܠܪܘܪܒܐ، التضخم. ܬܘ ܚܫܩܝ ܠܗ ܓܘ ܣܕܪܐ 11، ܒܣ ܐܟܐ ܒܫܩܠܚ ܠܗ بالتفصيل. التضخم. ܡܐ ܝܠܗ ܥܠܬܐ، ܒܟܬܒܚ سؤال ܐܕܝܘܡ، ܡܐ ܝܠܗ ܥܠܬܐ ܕܫܩܠ ܐܕܝܘܡ ܪܘܪܒܐ ܫܘܦܐ ܓܠܝܐ ܓܘ ܕܪܫܝܬܐ ܕܝܘܠܦܢ ܐܩܢܘܡܝܐ؟ ܡܐ ܝܠܗ أسباب التضخم ܫܩܠ ܚܕ ܐܢܢܩܝܘܬܐ ܓܘ ܐܩܢܘܡܝܐ، ܐܕܝܘܡ ܝܘܡܐ ܓܘ ܝܘܠܦܢ ܐܩܢܘܡܝܐ؟ واحد، ܪܢܝܐ ܟܠܣܝܟܝܐ ܐܣܪ ܐܡܝܢܐܝܬ ܒܝܢ ܙܝܕܬܐ ܓܘ ܩܡܝܘܬܐ ܕܙܘܙ̈ܐ ܘܪܝܡܬܐ ܕܫܘܝܐ ܕܛܝܡܐ ܕܠܐ ܕܥܪܬܐ ܠܥܠܬܐ ܓܠܝܐ. الفكر الكلاسيكي ما يزال دائما ܓܘ زيادة ܓܘ كمية النقد ܕܐܡܪܚ ܠܗ، وارتفاع مستوى الأسعار بدون ܕܥܪܚ الأسباب الواضحة ܕܐܡܪܚ ܐܠܝܗܝ. ܙܕܘܥܬܐ ܡܢ ܫܘܦܐ ܕܪܘܪܒܐ ܥܠ ܚܘܦܛܐ ܐܩܢܘܡܝܐ ܘܟܢܘܫܝܝܐ، التخوف من آثار التضخم، آثار سلبية ܝܠܗ أكيد، ܠܡܗܐ ܕܫܘܝܐ ܕܚܘܦܛܐ ܐܩܢܘܡܝܐ ܘܟܢܘܫܝܝܐ، النشاط الاقتصادي والاجتماعي. ܦܝܫܠܗ ܪܘܪܒܐ ܓܠܝܬܐ ܦܪܝܣܬܐ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ 1945. ܝܕܥܚ ܩܪܒܐ ܬܒܝܠܝܐ ܡܢ 39 ܗܠ 45، ܓܘ ܪܒܐ ܡܢ ܐܘܚܕܢܘ̈ܬܐ ܡܛܘܪ̈ܢܐ ܘܒܣܪܝܐ. ܦܝܫܠܗ ܚܕ ظاهرة واضحة ܓܘ كثير من الدول المتطورة والمتخلفة. ܕܐ ܒܐܬܚ ܠܡܝܕܥܬܐ ܕܪܘܪܒܐ ܝܠܘܦ̈ܢ ܥܙܝܙ̈ܐ. تعريف التضخم. ܝܠܗ ܪܝܡܬܐ ܐܡܝܢܬܐ ܘܡܘܓܫܬܐ ܓܘ ܫܘܝܐ ܓܘܢܝܐ ܠܛܝܡܐ ܓܘ ܐܩܢܘܡܝܐ، ܘܦܠܛܬܐ ܡܢ ܙܝܕܬܐ ܕܒܥܝܬܐ ܠܡܕܝ ܠܗ ܓܠܝܚܐ ܡܢ ܬܓܪ̈ܬܐ ܘܟܡܫܝ̈ܬܐ. ܪܝܡܬܐ ܐܡܝܢܬܐ ܝܠܗ ارتفاع مستمر وملموس وملحوظ. ܐܝܟܐ؟ ܓܘ ܫܘܝܐ ܓܘܢܝܐ ܠܛܝܡܐ، مستوى العام للأسعار، ܓܘ ܐܩܢܘܡܝܐ ܘܦܠܝܛܐ ܡܢ ܙܝܕܬܐ ܕܒܥܝܬܐ ܠܡܕܝ ܠܗ ܓܠܝܚܐ ܡܢ ܬܓܪ̈ܬܐ ܘܟܡܫܝ̈ܬܐ. ܡܐܝܟܐ ܐܬܐ ܠܗ ܐܝܐ؟ لزيادة الطلب على كل ما ܕܝܠܗ معروض من سلع وخدمات. ܠܡܬܚܐ ܙܒܢܢܝܐ ܬܘܚܒܐ ܝܬܝܪ ܡܢ 6 ܝܪ̈ܚܐ. فترة ܕܝܗ ܗܘܐ أكثر من 6 أشهر. ܦܠܝܛܐ ܡܢ ܥܠܬ̈ܐ ܦܪ̈ܝܫܐ ܡܢܝܗܝ، ܐܝܬ ܠܗ أسباب ܝܠܗ ܟܣܦܝ̈ܐ ܘܡܕܝ ܠܗ ܬܓܘܪܬܢܝ̈ܐ. 6 ܝܪ̈ܚܐ ܕܪܚ ܠܗ ܣܦܩܝܐ فراغ، ܘܟܣܦܝ̈ܐ ܒܕܪܚ ܠܗ فراغ، ܘܐܝܬܠܢ ܬܓܘܪܬܢܝ̈ܐ ܒܕܪܚ ܠܗ فراغ، النقدية والسلعية. ܐܟܝ ܕܪܪܐ، ܐܟ ܪܒܐ مهمة ܝܠܗ ܐܝ صفحة. أنواع التضخم، لازم ܝܕܥܚ ܟܠ ܚܕ ܒܣ ܕܡܗܝ ܠܗ ܡܚܟܘܝܐ ܣܒܝܬ̈ܐ ܓܘ اختيارات. أنواع التضخم، ܐܝܬܠܗ ܪܘܪܒܐ ܪܫܘܦܐ، التضخم الزاحف. ܐܝܩܠܐ ܝܠܗ ܪܘܪܒܐ ܫܘܝܐ، ܪܘܪܒܐ ܪܫܘܦܐ. ܝܠܗ ܪܘܪܒܐ، لازم ܝܕܥܢ ܡܗܝ ܠܗ ܡܝܕܥܬܐ ܕܝܗ ܬܐ ܝܕܥܢ ܐܝܟܐ ܝܘܢ ܐܢܐ. ܝܠܗ ܪܘܪܒܐ ܕܪܝܡ ܓܘܗ ܓܘܫܡܐ ܓܘܢܝܐ ܕܛܝܡܐ ܡܨܥܐ ܠܐ ܡܛܐ ܠ10 ܓܘ 100. أكثر شي ܡܛܐ 10%، ܘܗܘܐ ܢܝܚܐ ܪܒܐ ܓܘ ܙܝܕܬܐ. ܡܢ ܫܡܐ ܕܝܗ ܪܫܘܦܐ ܝܥܢܝ زاحف، زاحف، ܡܐܟ طفل. أول ما تجاوز زحف ܗܝܕܝ ܗܝܕܝ على كيفه. ܗܪ ܗܕܟ ܐܘܐ ܦܐܫ ܩܪܝܐ ܪܘܪܒܐ ܪܫܘܦܐ. ܟܡܐ ܡܛܐ ܫܘܝܐ ܓܘܢܝܐ ܕܛܝܡܐ ܓܘܗ؟ ܠܐ ܡܛܐ ܠ10 ܓܘ 100. أعلى شي ܝܠܗ 10 ܓܘ 100. 10 ܓܘ 100 ܒܕܪܚ ܠܗ ܣܦܩܝܐ. ܝܥܢܝ ܗܪ ܚܙܐ ܠܢ ܢܝܚܐ ܪܒܐ 10 ܓܘ 100، ܐܝܟܐ ܝܘܚ؟ ܓܘ ܪܘܪܒܐ ܪܫܘܦܐ. ܪܘܪܒܐ ܬܪܝܢܐ ܝܠܗ ܪܘܪܒܐ ܫܪܝܐ، ܩܪܚ ܠܗ بعربي التضخم الجامح. الجامح. ܝܠܗ ܪܘܪܒܐ ܕܪܝܡ ܓܘܗ ܫܘܝܐ ܓܘܢܝܐ ܕܛܝܡܐ ܡܨܥܐ ܥܠܝܐ ܪܒܐ، بمتوسطات ܒܘܫ ܪܒܐ ܗܘܐ، ܘܙܝܕ ܓܘܗ ܣܘܪܗܒܐ، سرعة ܕܝܗ، ܘܡܚܕܪܬܐ ܕܙܘܙ̈ܐ ܘܟܠܐ ܓܘܗ ܙܘܙ̈ܐ ܡܢ ܦܘܠܚܢܐ، ܟܠܝ من العمل ܐܝܟ ܡܚܡܠܐ ܠܕܡܝܐ. ܠܐ ܗܘܐ ܠܗ قيمة بعد، ܡܚܦܛܐ قيمة ܕܝܗ، ܘܡܥܒܕ ܬܠܚܬܐ ܕܛܟܣܐ ܟܣܦܝܐ، انهيار النظام النقدي، ܘܬܠܚ ܡܢܗ ܕܡܝܐ ܕܚܕܝܘܬܐ ܟܣܦܝܐ، قيمة وحدات النقدية. ܐܝܟ ܕܓܕܫ ܠܗ ܓܘ ܐܠܡܢܝܐ، ܘܠܐ ܗܘܐ ܠܢ ܛܘܦܣܐ ܠܐܘ ܪܘܪܒܐ. ܡܢ ܐܡܝܪܗ ܐܝܢܝ ܪܘܪܒܐ ܓܕܫ ܠܗ ܓܘ ܐܠܡܢܝܐ، ܒܐܡܪܚ ܪܘܪܒܐ ܫܪܝܐ، لازم ܚܦܛܚ ܠܗ ܐܝܐ. ܒܝܢܝ ܫܢܬܐ 1921، 1921، ܕܪܚ ܠܗ فراغ. ܓܘ ܐܠܡܢܝܐ ܓܕܫ ܠܗ ܐܗܐ ܪܘܪܒܐ. ܗܠ ܐܢ ܐܝܟܢܝܘܬܐ ܦܝܫܬܐ ܐܣܝܪܬܐ ܒܩܪܒܐ ܘܚܘܣܪܢܐ ܘܩܘܡܐ، ܐܝܬ ܠܗ علاقة بالحروب والثورات، ܘܠܐ ܫܠܝܘܬܐ ܣܝܣܝܬܐ ܐܩܢܘܡܝܬܐ، ܐܩܢܘܡܝܐ ܘܟܢܘܫܝܐ، عدم استقرار السياسي والاقتصادي ܕܐܡܪܚ ܠܗ. ܐܢܐ ܟܠ أحوال ܡܐ ܥܒܕܝ ܠܝ ܪܘܪܒܐ ܫܪܝܐ. ܡܕܟܪܢ ܚܕܐ ܓܗܐ ܐܚܪܬܐ. ܐܢ ܐܡܝܪܗ ܪܘܪܒܐ ܕܓܕܫ ܠܗ ܓܘ ܐܠܡܢܝܐ سنة 1921 ܐܝܢܝ ܝܠܗ؟ ܫܪܝܐ. ܘܐܢ ܐܡܝܪܗ ܓܕܫ ܐܝܡܢ ܓܘ ܩܪܒܐ ܘܚܘܣܪܢܐ ܘܩܘܡܐ ܘܠܐ ܫܠܝܘܬܐ ܣܝܣܝܬܐ ܐܝܢܝ ܝܠܗ؟ ܪܘܪܒܐ ܫܪܝܐ. ܒܐܙܚ ܠܐܫܝܐ ܬܠܝܬܝܐ ܕܝܠܗ ܪܘܪܒܐ ܣܡܝܪܬܢܝܐ. التضخم المكبوت. التضخم المكبوت. ܐܗܐ ܐܕܫܐ ܫܡܐ ܐܝܟܢܝܘܬܐ ܡܢ ܕܒܩܬܐ ܕܛܝܡܐ ܡܢ ܓܒ ܐܚܢܢ ܥܒܪܗ تدخل الدولة، ܒܩܝܩܐ ܐܡܪܚ ܠܗ كبت، ܝܥܢܝ ܩܡ ܡܟܠܐ ܠܗ. ܩܡ ܡܟܠܐ ܠܗ ܐܘܚܕܢܘܬܐ. ܘܗܕܐ ܐܝܟܢܝܘܬܐ ܝܠܗ ܥܕܢܝܬܐ، ܝܠܗ وقتية. ܣܒܒ ܗܠ ܕܡܨܐ ܫܠܝܛܘܬܐ ܕܡܬܪܨܐ ܐܝܟܢܝܘܬܐ ܐܩܢܘܡܝܐ ܒܐܘܪܚܐ ܕܛܝܡܐ ܥܪܝܨܐ، ܝܥܒܕܐ تدخل ܓܘ أسعار، ܘܦܠܚܬܐ ܕܦܬܩܐ، توزيع البطاقات التموينية، ܐܘ ܡܪܦܝܐ ܐܝܟܢܝܘܬܐ ܕܐܡܪܚ ܠܗ ܕܦܝܫܐ ܪܘܪܒܐ ܥܩܝܠܐ، ܐܘ ܩܢܛܪܢ ܐܝܟܢܝܘܬܐ ܕܦܝܫܐ ܪܘܪܒܐ ܫܪܝܐ. ܓܘ تدخل ܕܝܗ، ܟܐ ܦܐܫ ܠܐ ܝܪܓܥ ܪܘܪܒܐ ܫܪܝܐ، ܠܐ ܦܐܫ ܪܘܪܒܐ ܥܩܝܠܐ، ܠܐ ܗܘܐ ܠܗ تأثير الحكومة ܕܐܡܪܚ ܠܗ. ܦܝܥܒܕܐ تدخل، ܡܐ ܝܥܒܕܐ؟ توزيع ܐܝܬܠܢ البطاقات التموينية ܡܐܟ ܕܝܠܗ موجود ܓܘ عراق ܐܕܝܘܡ. ܘܐܚܢܢ تضخم ܓܘ عراق أكثر فترة ܦܝܫ ܗܘܐ ܠܗ ܓܘܗ ܕܝܗ، ܝܗܘܐ فترة التسعينات، فترة الحصار. ܐܚܬܘܢ ܠܐ ܬܚܪܘܬܘܢ ܠܗ، ܒܣ ܐܢ ܒܩܪܘܬܘܢ ܒܒܘ̈ܬܘܟܘܢ، أسوأ مرحلة ܓܘ عراق ܗܘܐ فترة التسعينات، فترة الحصار الاقتصادي ܩܪܚ ܠܗ، ܦܝܫ ܗܘܐ ܠܗ ܪܒܐ ܪܘܪܒܐ تضخم ܓܘ ܙܘܙ̈ܐ ܘܒܬ ܠܐ ܩܝܡܐ ܗܘܐ ܠܗ. ܡܛܐ ܗܘܐ ܠܗ 100 دولار، ܡܛܐ ܗܘܐ ܠܗ 300 ܐܠܦ̈ܐ دينار عراقي، قيمة الصرف ܕܝܗ. ܦܡܐ ܥܒܕ ܠܗ دولة؟ ܥܒܕ ܠܗ تدخل ܬܕ ܚܕ ܡܢܕܝ ܡܬܪܨܐ ܓܘ موضوع، ܡܘܥܒܪ ܗܘܐ ܠܗ البطاقة التموينية ܕܝܠܗ ܗܠ ܐܕܝܘܡ موجودة ܓܘ ܐܘܚܕܢܘܬܐ. ܝܥܢܝ ܡܢ ܫܡܥܚ تدخل الدولة، ܡܢ ܚܙܐ ܠܢ بطاقة وتدخل الدولة ܘܫܘܠܛܢܐ، ܝܠܗ ܪܘܪܒܐ ܣܡܝܪܬܢܝܐ. ܐܕܫܐ ܪܒܝܥܝܐ ܝܠܗ ܪܘܪܒܐ ܥܩܝܠܐ. التضخم ܕܐܡܪܚ ܠܗ ܐܘ ܡܣܪܗܘܐ ܫܡܗ، المتسارع، ܠܐ ܥܩܝܠܐ، ܠܐ ܡܣܪܗܘܐ، المتسارع، ܟܬܒܚ بين قوسين ܡܣܪܗܘܐ. ܘܐܗܐ ܐܕܫܐ ܣܡܗ ܒܙܝܕܬܐ ܕܛܝܡܐ ܒܡܨܥܐ ܒܘܫ ܪܡܢܐ ܡܢ ܪܘܪܒܐ ܪܫܘܦܐ. معدلات ܕܝܗ ܗܘܝ أعلى من التضخم الزاحف. ܘܗܘܐ ܡܬܚܐ ܙܒܢܢܝܐ ܒܘܫ ܟܪܝܐ ܡܢ ܪܫܘܦܐ. فترة ܕܝܗ الزمنية ܗܘܝܐ أقل من التضخم الزاحف. ܥܠܬ̈ܐ ܕܪܘܪܒܐ، أسباب التضخم. ܥܠܬܐ ܕܪܘܪܒܐ، ܐܝܬܠܢ أسباب التضخم. ܐܝܬܠܢ، ܡܐ ܝܠܗ ܥܠܬܐ ܕܪܘܪܒܐ؟ ܪܘܪܒܐ ܕܒܥܝܬܐ، تضخم الطلب. ܐܝܬܠܢ ܒܬܪ ܐܗܐ ܐܕܫܐ، ܐܟܐ ܥܠܬܐ ܝܠܗ، ܗܐ؟ ܠܐ ܝܠܗ ܐܕܫܐ ܕܪܘܪܒܐ، ܐܕܫܐ ܐܢܝ ܬܠܬܐ ܕܩܡ ܫܩܠܚ ܠܗ، ܐܢܝ ܐܪܒܥܐ. ܕܝܗܘܐ ܪܫܘܦܐ ܘܫܪܝܐ ܘܣܡܪܬܢܝܐ ܘܥܓܝܠܐ. ܐܟܐ ܐܝܬܠܢ ܥܠܬܐ ܕܪܘܪܒܐ، أسباب التضخم. أول سبب ܝܠܗ ܪܘܪܒܐ ܕܒܥܝܬܐ. ܒܬܪ ܐܗܐ ܐܕܫܐ ܡܢ ܪܘܪܒܐ ܦܠܛܐ ܠܙܝܕܬܐ ܕܓܘܫܡܐ ܕܙܘܙ̈ܐ ܥܡ ܦܪܨܘܦܐ، ܥܡ ܣܬܬܐ ܕܓܘܫܡܐ ܕܬܓܪܬܐ ܘܬܫܡܫܝܬܐ. ܟܐ ܙܝܕܝ ܙܘܙ̈ܐ، لكن ܟܐ ܒܥܝ ܬܓܪܬܐ، لكن ܬܓܪܬܐ ܘܬܫܡܫܝܬܐ نفس الشي ܝܠܗ ܕܐܝܬ ܓܘ ܟܢܘܫܝܐ. ܡܥܒܕ ܠܗ ܪܝܡܬܐ ܕܛܝܡܐ. ܐܢܐ ܟܐ ܒܥܝ ܙܒܢܝ ܘܬܓܪܬܐ ܗܪ ܡܚܬܝ ܠܗ، ܦܡܐ ܒܕ ܥܒܕ تاجر؟ ܡܙܝܕ ܠܗ ܛܝܡܐ، ܒܥܒܕ استغلال. ܒܣܟܝܡܐ ܐܡܝܢܝܐ ܘܡܘܙܝܕܐ ܡܐ ܕܡܒܪܐ ܪܘܪܒܐ ܡܘ ܓܫܐ ܦܐܫ ܩܪܝܐ ܪܘܪܒܐ ܕܒܥܝܬܐ. ܡܢ ܫܡܐ ܕܝܗ تضخم الطلب. ܘܠܐ زيادة طلب، ܐܢܫ̈ܐ ܟܐ ܒܥܝ ܬܓܪܬܐ ܘܬܓܪܬܐ ܠܝܬܢ. ܡܐ ܒܥܒܕ أبو المحل ܐܘ أبو الܬܓܪܝܬܐ ܐܘ أبو الܬܦܪܝܬܐ؟ ܡܙܝܕ ܠܗ ܛܝܡܐ ܕܝܗ. ܘܥܠܬܐ ܒܘܫ ܐܢܢܩܢܬܐ ܕܡܒܪܝ ܠܐܗܐ ܐܕܫܐ ܦܐܫ ܩܪܝܐ ܒܫܦܠܐ ܕܡܣܥܬܐ ܓܘܢܝܬܐ، ܫܦܠܐ ܡܠܝܐ. ܐܝܐ ܕܐܟܠܗ فراغ. العجز، ܫܦܠܐ، ܐܡܪܚ ܫܦܝܠܐ، عاجز، ܐܘܠ ܫܦܝܠܐ، يعني عاجز ܝܠܗ. ܫܦܠܐ، فرق ܝܠܗ عن ܫܦܥܐ. ܫܦܥܐ ܝܠܗ فائض، ܫܦܠܐ ܝܠܗ عجز. العجز المالي، ܡܐ ܝܠܗ تعريف ܕܝܗ؟ ܝܠܗ ܟܢܝܬܐ ܕܪܝܡ ܓܘ ܢܘܦܩܐ ܫܘܠܛܢܝܐ ܥܠ ܡܥܠܘܡܬܐ ܫܘܠܛܢܝܐ. يعني صرفيات الحكومة ܒܘܫ ܪܒܐ ܝܠܗ من واردات ܕܝܗ. مصاريف ܕܝܗ ܒܘܫ ܪܒܐ ܝܠܗ من واردات ܕܝܗ. ܐܝܡܢ ܕܩܝܡܐ ܐܘܚܕܢܘܬܐ ܒܡܟܣܝܬܐ ܕܣܡܣܡܬܐ ܕܫܦܠܬܐ ܒܐܘܪܚܐ ܕܦܪܣܬܐ ܕܙܘܙ̈ܐ. ܝܥܒܕܐ تدخل الدولة بمعالجة ܕܐܗܐ ܡܢܕܝ عن طريق إصدار النقود. ܒܐܘܪܚܐ ܕܒܢܟܐ ܩܢܛܪܘܢܝܐ. ܐܝܟ ܩܡ ܫܩܠܚ ܠܗ ܓܘ ܣܕܪܐ ܥܒܝܪܐ، ܓܘ الصف 11، ܡܢܝ ܝܠܗ ܒܢܟܐ ܡܕܝܠܢܝܐ ܐܘ متخصص ܒܦܪܣܬܐ ܕܙܘܙ̈ܐ؟ ܝܗܘܐ ܒܢܟܐ ܩܢܛܪܘܢܝܐ. ܐܘܐ ܒܥܒܕ ܦܪܣܬܐ ܕܙܘܙ̈ܐ ܚܕܬܐ، ܡܥܒܕ ܠܗ ܡܟܣܝܬܐ ܕܐܩܢܘܡܝܐ ܒܟܡܝܘܬܐ ܡܢ ܙܘܙ̈ܐ، ܠܐ ܩܒܠ ܠܗ ܪܘܚܬܐ ܓܘ ܐܣܐ ܬܦܪܝܬܢܝܐ ܠܐܬܪܐ. ܘܐܗܐ ܐܕܫܐ ܡܢ ܪܘܪܒܐ ܓܕܫ ܣܘܓܐܝܬ ܒܐܬܪ̈ܘܬܐ ܡܬܪܘܝܢ̈ܐ. ܐܝܟܐ ܗܘܐ موجود؟ أكيد ܓܘ دول النامية. ܘܐܢܝ ܐܘܚܕܢ̈ܐ ܠܐ ܡܨܝ ܕܡܙܝܕܬܐ ܕܓܘܫܡܐ ܕܡܦܪܝܢܘܬܐ ܒܥܕܢܐ ܕܡܙܝܕܬܐ ܕܒܥܝܬܐ ܥܠܗ. ܡܢ ܙܝܕܐ ܥܠܗ ܠܐ ܡܨܝ ܡܙܝܕܝ ܠܗ ܓܘܫܡܐ، ܣܒܒ ܬܘܩܢܝܬܐ ܬܦܪܝܬܢܝܐ ܠܐ ܝܠܗ ܪܘܝܚܐ. ܡܨܚ ܥܒܕܚ ܠܗ ܥܠ ܠܐܟܐ. ܐܗܐ ܐܕܫܐ ܡܢ ܪܘܪܒܐ، ܐܡܝܪܢ ܐܝܢܝ ܪܘܪܒܐ؟ ܪܘܪܒܐ ܕܒܥܝܬܐ، ܠܐ ܡܨܐ ܡܙܝܕܬܐ، ܠܓܕܫ ܣܘܓܐܝܬ ܒܐܬܪ̈ܘܬܐ ܡܬܪܘܝܢ̈ܐ. ܗܠ ܐܟܐ ܥܠܠ ܝܠܗ جواب. ܣܒܒ ܐܢܝ ܐܘܚܕܢ̈ܬܐ ܠܐ ܡܨܝ ܡܙܝܕܬܐ ܕܓܘܫܡܐ ܕܡܦܪܝܢܘܬܐ، ܠܝܬ ܠܗ إمكانية زيادة الإنتاج. ܣܒܒ محددة ܝܠܗ معامل ܕܝܗ، ܒܥܕܢܐ ܕܡܙܝܕܬܐ ܕܒܥܝܬܐ ܥܠܗ، ܣܒܒ ܬܘܩܢܝܬܐ ܬܦܪܝܬܢܝܐ ܠܐ ܝܠܗ ܪܟܝܟܐ. الطاقة الإنتاجية ܕܝܗ ثابتة ܝܠܗ، محددة ܝܠܗ، ܠܐ ܝܠܗ مرنة حسب العرض والطلب. ܥܠܬܐ ܬܪܝܢܬܐ ܠܪܘܪܒܐ ܝܠܗ ܪܘܪܒܐ ܕܢܦܩܬܐ. تضخم الإنفاق ܩܪܚ ܠܗ. ܣܩܒܠܝ، ܐܝ ܒܕ ܥܒܕܚ ܠܗ ܣܩܒܠܝ، يعني تواجه ܡܦܪܝܢܐ ܚܕܟܡܐ ܓܗ̈ܐ ܙܝܕܬܐ ܓܘ ܢܦܩܬܐ ܕܣܛܘܟܣܐ ܕܬܦܪܝܬܐ. ܟܐ ܡܘܓܗ ܡܦܪܝܢܐ ܚܕܟܡܐ ܓܗ̈ܐ زيادة ܐܡܪܚ ܠܗ الإنفاق لعناصر الإنتاج. ܐܝܡܢ ܕܚܕ ܙܝܕܬܐ ܩܕܡ ܬܚܘܪ̈ܝܬܐ ܕܦܠܚ̈ܐ ܚܝܠܢ̈ܐ ܡܨܝܢ̈ܐ ܥܠ ܡܪܡܬܐ ܕܫܘܝܐ ܕܐܓܪ̈ܐ. ܬܚܘܪ̈ܝܬܐ ܝܠܗ نقابات، ܬܚܘܪ̈ܝܬܐ ܕܦܠܚ̈ܐ، نقابات العمال. ܐܢܝ ܕܥܒܕܝ تدخل ܓܘ زيادة ܐܡܪܚ ܠܗ مستوى الأجور. ܘܦܠܚ̈ܐ، العمال والعاملين ܕܐܡܪܚ، ܟܕ ܒܕܪܝܐ ܡܛܝܡܐ ܕܚܕܟܡܐ ܡܠܘܐ̈ܐ ܫܪ̈ܘܝܐ ܒܐܣܟܝܡܐ ܡܢܫܠܝ، بصورة مفاجئة ܕܐܡܪܚ ܠܗ. ܓܘ ܬܪܘܝ ܐܝܟܢܝܘܬܐ ܐܗܐ ܡܢܕܝ ܒܬ ܫܒܩ ܡܥܒܕܢܘܬܐ ܬܪܝܨܬܐ ܥܠ ܛܝܡܐ ܫܘܠܡܝܐ ܠܬܦܪܝܬܐ ܕܬܥܒܕ ܠܗ ܒܙܝܕܬܐ ܕܢܦܩܬܐ ܕܣܛܘܟܣܐ ܕܬܦܪܝܬܐ. ܕܝܠܢ ܐܬܐ ܠܗ ܚܕ ܡܢ ܣܛܘܟܣܐ ܕܬܦܪܝܬܐ ܝܠܗ ܦܘܠܚܢܐ، أكيد ܡܢ ܥܒܪܝ نقابات العمال ܒܐܡܪܚ ܡܙܝܕܝ ܠܗ ܐܓܪܐ ܕܝܗ ܒܬ ܙܝܕܐ، ܡܢ ܡܙܝܕ ܠܢ ܚܕ ܒܙܝܕܐ ܡܐܬܪܐ ܠܬܦܪܝܬܐ ܘܒܙܝܕܐ ܛܝܡܐ ܕܝܗ. ܘܗܘܝܐ ܡܥܒܕܢܘܬܐ ܡܘܓܫܬܐ ܟܡܐ ܕܝܗܘܐ ܙܝܕܬܐ ܕܢܦܩܬܐ ܕܣܛܘܟܣܐ ܕܬܦܪܝܬܐ ܓܘܪܬܐ. ܬܗܘܝܐ ܡܠܡܘܣܐ ܟܡܐ ܕܗܘܝܐ ܓܘܪܬܐ ܐܗܐ ܡܢܕܝ. ܐܡܝܪܢ، ܡܘܓܫܬܐ ܟܡܐ ܕܗܘܝܐ ܓܘܪܬܐ ܘܣܩܒܠ ܠܗ ܐܘܚܕܢܐ ܕܝܘܪܘܦ، ܐܝܬܠܢ ܐܗܐ ܡܢܕܝ ܛܘܦܣܐ، ܐܟܝ ܡܨܚ ܐܡܪܚ ܛܘܦܣܐ ܥܠ ܢܦܩܬܐ ܕܪܘܪܒܐ، ܡܫܪܐ ܡܢ ܕܐܟܐ ܡܢܗܪ ܥܠ ܛܘܦܣܐ ܥܠ ܢܦܩܬܐ ܕܪܘܪܒܐ، ܣܩܒܠ ܠܗ ܐܘܚܕܢܐ ܕܝܘܪܘܦ، ܐܣܟܝܡܐ ܕܝܠܢܝܐ دول أوروبا بشكل خاص، ܐܝܐ ܟܢܘܬܐ ܒܥܕܢܐ ܕܙܝܕ ܠܗ ܛܝܡܐ ܕܝܘܩܕܢܐ ܐܪܒܥܐ ܓܗ̈ܐ، المحروقات، ܝܠܗ نفط ܐܡܪܚ ܠܗ، فحم، ܐܪܒܥܐ ܓܗ̈ܐ ܙܝܕ ܠܗ ܐܢܐ ܕܝܗ ܒܥܕܝܐ ܕܢܦܛܐ، بأزمة النفط ܐܡܪܚ ܠܗ سنة 1973، ܕܪܚ ܠܗ ܣܦܘܩܝܐ فراغ. ܙܝܕ ܗܘܐ ܠܗ قيمة المحروقات، أسعار النفط. ܡܐ ܕܩܡ ܡܥܒܪ ܓܘ ܐܡܝܢܘܬܐ ܕܪܘܪܒܐ ܛܝܡܐ. استمرار تضخم الأسعار، ܟܕ ܙܝܕܬܐ ܕܛܝܡܐ ܕܬܘܩܦܐ ܗܦܟ ܠܗ ܥܠ ܟܠܝܗܝ ܬܦܪ̈ܝܬܐ. سعر الطاقة ܕܐܡܪܚ ܠܗ ܟܠ عكس ܠܗ ܠܟܠ، لأن ܝܕܥܚ أساسي ܝܠܗ طاقة ܟܠܗ معتمد النفط ܝܠܗ، ܘܡܪܡ ܠܗ ܛܝܡܐ ܒܐܣܟܝܡܐ ܓܘܪܐ ܘܐܡܝܢܝܐ ܡܬܚܐ ܡܢ 73 ܗܠ 78، ܡܢ 1973 ܗܠ 1978. 1973 ܗܠ 1978، ܐܢ ܗܡ ܕܪܚ ܠܗ ܣܦܘܩܝܐ. ܐܟܐ ܐܝܬܠܢ ܥܠܠ ܐܚܪܢܐ ܕܠܐ ܫܟܘܬܐ ܢܦܩܬܐ ܥܣܩܐ ܫܠܛܢܬܐ ܒܝܗ ܐܢ ܝܗܘܐ ܡܢ ܐܕܫ̈ܐ ܐܬܝܢܐ ܡܢ ܣܛܘܟܣܐ ܕܬܦܪܝܬܐ. ܡܥܠܢܐ ܕܐܡܪܚ ܠܗ صعب ܝܠܗ ܡܨܝܬܐ ܐܚܪܢܐ ܠܐܢ ܐܬܝܐ من عناصر الإنتاج المستوردة. ܡܛܠܘܚܕܢܘܬܐ ܠܐ ܡܨܝܐ ܫܠܛܢܐ ܥܠ ܛܝܡܐ ܕܐܢܐ ܡܠܘܐ̈ܐ ܒܐܣܟܡ̈ܐ ܫܘܠܝ̈ܐ ܡܛܠ ܛܝܡܝܗܝ ܝܠܗ ܪܡܢܐ ܒܥܕܢܐ ܕܡܥܠܘܬܐ. ܠܐ ܡܨܚ ܡܚܕܕܚ ܠܗ، ܠܐ ܝܠܗ ܡܐܟ ܛܝܡܐ ܕܘܟܬܢܝܐ، السعر المحلي ܕܐܡܪܚ ܠܗ. ܡܕܡ ܠܐ ܐܬܐ ܠܗ ܡܢ ܒܕܪ، ܡܢ ܒܪܝܐ، ܦܠܝܬ ܠܗ ܡܥܒܕܢܘܬܐ، ܐܘܚܕܢܘܬܐ ܥܠܝܗܝ، ܠܐ ܡܨܐ ܡܚܟܡܐ ܒܝܗܝ. ܪܘܪܒܐ ܡܥܠܢܐ، التضخم المستورد. ܓܠܐ ܐܗܐ ܟܡ ܪܘܪܒܐ ܓܘ ܐܩܢܘܡܝܬ̈ܐ ܙܥܘܪ̈ܐ. ܐܚܢܢ ܐܡܝܪܢ ܡܐ ܝܠܗ ܐܢܐ ܥܠܬ̈ܐ ܕܪܘܪܒܐ، أسباب التضخم. ܐܝܟܐ ܗܘܐ ܐܘܐ ܗܕܟܐ، ܓܠܐ ܐܗܐ ܟܡ ܪܘܪܒܐ ܓܘ ܐܩܢܘܡܝܬ̈ܐ ܙܥܘܪ̈ܐ، الاقتصاديات الصغيرة، ܦܬܝܚ̈ܐ ܘܡܪܘܝܢ̈ܐ، الدول النامية، ܘܦܐܫ ܝܕܝܥܐ ܐܗܐ ܗܕܟܐ ܝܠܗ ܙܝܕܬܐ، تعريف ܕܝܗ ܝܠܗ ܙܝܕܬܐ ܡܣܪܗܒܬܐ ܘܐܡܝܢܬܐ ܓܘ ܛܝܡܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܫܘܠܡܝ̈ܐ، زيادة متسارعة ومستمرة، السلع والخدمات النهائية، ܡܥܠܢ̈ܐ ܡܢ ܒܪܝܐ، المستوردة من الخارج، ܐܝܟ ܠܒܘܫ̈ܐ ܡܛܝܒ̈ܐ، الألبسة الحاضرة، ܨܘܠ̈ܐ، الأحذية، ܡܐܟܘܠܝܬ̈ܐ ܡܛܝܒ̈ܐ، المأكولات الجاهزة. ܘܐܗܐ ܣܘܟܠܐ، ܝܥܢܝ معلبات قصدي. ܘܐܗܐ ܣܘܟܠܐ ܕܐܘܚܕܢܘܬܐ ܩܝܡܐ ܒܡܥܠܬܐ ܕܟܘܢܫܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ ܕܐܝܬ ܠܗ ܐܬܝ ܠܗ ܒܓܪܐ ܪܡܢܐ ܛܝܡܐ، ܘܐܠܨܐ ܠܙܒܢܬܝܗܝ، ܦܝܫܐ ܡܓܒܘܪܐ ܠܒܝܥ ܕܝܗ ܓܘ ܫܘܩܐ ܕܘܟܬܢܝܐ ܒܐܢܝ ܛܝܡܐ. ܡܛܠ ܐܘܚܕܢܘܬܐ ܠܐ ܡܨܝܐ ܕܗܘܐ ܠܗ ܓܪܐ ܓܠܝܐ ܓܘ ܬܚܦܬܐ ܛܝܡܐ. ܠܐ ܝܠܗ ܐܝ ܥܒܕܐ ܠܗ إنتاج ܕܡܚܕܕ السعر ܕܝܗ، تدخل ܓܘ سعر. ܡܢ ܒܪܝܐ ܝܠܗ ܐܬܝܐ ܠܗ، ܦܣ أسعار حاضرة ܗܘܝ، ܟܕ ܝܠܗ ܡܘܒܕܢܝܐ ܙܥܘܪܐ، ܝܠܗ مستهلك ܙܥܘܪܐ، ܠܐ ܡܨܐ ܬܥܒܕ ܒܓܘܫܡܐ ܕܫܘܩܐ ܬܒܝܠܝܐ ܘܛܝܡܐ. ܠܐ ܡܨܐ ܡܐܬܪܐ بالسوق العالمي ܕܐܡܪܚ ܠܗ وأسعار ܕܝܗ. ܥܠܬܐ ܪܒܝܥܝܬܐ ܝܠܗ ܪܘܪܒܐ ܟܣܦܝܐ، التضخم النقدي. ܝܕܥܚ ܕܙܝܕܬܐ ܕܟܡܝܘܬܐ ܕܙܘܙ̈ܐ ܓܘ ܟܢܘܫܝܐ، ܕܠܐ ܗܘܐ ܙܝܕܬܐ ܓܘ ܓܘܫܡܐ ܕܬܦܪܝܬܐ، ܡܢ ܗܘܐ ܠܢ ܙܘܙ̈ܐ وبدون مقابل ܕܠܐ ܗܘܐ ܠܢ ܙܝܕܬܐ ܕحجم الإنتاج السلعي، ܡܥܒܕܐ ܥܠ ܙܝܕܬܐ ܕܛܝܡܐ، ܚܪܬܐ ܟܝܦܬܐ ܕܚܝܠܐ ܙܒܢܢܬܐ، ارتفاع الأسعار وانخفاض القدرة الشرائية ܕܐܡܪܚ. ܘܐܗܐ ܡܥܒܕ ܥܠ ܙܝܕܬܐ ܕܡܢܫܠܝ ܕܐܡܪܚ ܠܗ مفاجئة ܓܘ ܡܚܕܪܬܐ ܕܙܘܙ̈ܐ، تدوير النقود، ܘܡܥܒܕ ܫܘܠܡܐ ܥܠ ܙܝܕܬܐ ܓܘ ܛܝܡܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܡܐ ܕܡܒܪܐ ܪܘܪܒܐ ܫܪܝܐ. ܩܡ ܫܩܠܚ ܠܗ سابقا، ܣܒܒ ܬܚܫܘܝܬ̈ܐ ܕܪܒܐ ܐܢܫ̈ܐ ܪܚܫ ܨܘܒ ܟܝܦܬܐ ܝܬܝܪ ܠܚܝܠܐ ܕܙܒܢܬܐ، قوة شرائية ܕܐܡܪܚ انخفاض، ܠܗܘ ܙܘܙ̈ܐ ܡܐ ܕܡܥܒܕ ܠܫܚܠܦܬܐ ܒܣܘܪܗܒܐ ܒܙܘܙ̈ܐ ܐܚܪ̈ܢܐ. ܐܢܫ̈ܐ ܥܒܕܝ توقع إنه ܐܝ عملة ܗܪ ܒܬ ܗܘܐ انخفاض قيمة ܕܝܗ، ܦܡܐ ܒܐܙܠ؟ ܒܐܙܠ ܙܘܙ̈ܐ ܐܚܪ̈ܢܐ ܢܘܟܪ̈ܝܐ، ܫܠܝܐ ܕܡܝܐ، مستقرة القيمة، ܡܐܟ دولار، يورو، ين، ܐܢ جنيه استرليني، ܕܐܡܪܚ ܠܗ ܙܘܙ̈ܐ ܢܘܟܪ̈ܝܐ، النقود الأجنبية. ܐܘ ܒܡܘܠܟܢ̈ܐ، ܐܘ ܒܕܗܒܐ، ܐܘ بالعقارات، ܐܘ بالذهب، حسب ܡܫܚܠܦ ܠܗ، لأنه ܠܐ ܗܘܐ ܠܗ بعد قيمة ܠܓܒܐ ܕܝܗ، ܠܐ ܗܘܐ ܠܗ قيمة، ܦܡܫܚܠܦ ܠܗ ܠܙܘܙ̈ܐ ܢܘܟܪ̈ܝܐ ܕܐܡܪܚ ܠܗ، ܐܘ العملات أجنبية.